This is Bagumba. መርሐባ ብኩም ሓይሳም ሙተቅብለትና፣ ምን እሊ እንዴ አትሌና ለእግል ዮም ዱሉይ ለሀለ አክባር ቀበት ዐድ ወካርጅ እግል ንቀድም እግልኩም ቱ። ከሰልፍ ክሉ አርእስ አክባር። ወዐላ ሸባብ ፈርዕ አውሮጳ ማለ ዲብ ሽወደን ከሰተ። ደሐን ሸቀለ ሽቅል አውለውየት እግል ተህቡ ተሐበረ። ውዛረት ዐመል ግንዳዕ እግል ለከስሶም መሓደረት ሀበት። እት ቅጣዕ ቃዛ ሰብዕ ፈለስጢንይን ቀተለው። ሩስያ ዲፕሎማሲን አምሪካ እግል ትዳግም ክምሰልቱ አትአመረት። ርኢስ አምሪካ ትራምፕ ዐሳክሩ ምን ሶርያ እግል ለአፍግር ክምሰልቱ ሸርሐ። ከሓይሳም ሙተቅብለትነ አዜ ዲባ ተፋሲል አክባር እግል ንእቴ። ዐስር ወራብዓይ ወዕላ ሸባባት ጀብሀት ሸዕብየት እግል ዲሞቅራጥየት ወዐዳለት ፈርዕ አውሮጳ ሐዞቼ እግል ሰንዱቅ ምህነት ወእቅትሳድ ርዝቅ ወጠን እበ ትብል ስቅራት ዲብ ዮም 29 ማርስ ዲብ ስቶክሆልም ሽወደን ትከሰተ። መስኡል ቀድያት ሲያሰት ጀብሀት ሸዕብየት እግል ዲሞቅራጥየት ወዐዳለት አሰይድ የማነ ገብረአብ፣ ሓድር ተጠውራት ዐድነ ወመንጠቀትነ እበ ከስስ ዲብ ሀበዩ ተውዴሕ፣ ሰነት 2017 ኩሉ ለዐለ ዐዳዋት ድግም ለወዴት ሰነት ክምሰልተ እንዴ ሐበረ፣ ሸዐብ ወሕኩመት ኤሪትርያ እብ እማነት ወሰብር ለወደወ መዳፍዐት ትርድት ዲብ ዋቅዕ እግል ለበዱለ ክምሰል ቀድረው አብርሀ። አሰይድ የማነ እንዴ አትለ፣ እትሊ ወክድ እሊ ኤሪትርያ ወሸዐባ ልታኬና ለሀለ አህዳፍ ዐባይ፣ አከዶት ሒለት እቅትሳድ እተ ክምሰልሁመ መንጠቀትና መንጠቀት ሰላም፣ መዓወነት ወመስኩበት ክምሰል ገብእ ከዲም ክምሰልቱ እብ ተፋሲል ሸርሐ። እትሊ እስክ ዮም 2 አብሪል ለልአተላሌ ለሀላ 14ይ ወዕላ ሸባባት ጀብሀት ሸዕብየት እግል ዲሞቅራጥየት ወዐዳለት ምን ኤሪትርያ፣ ኖርወይ፣ ሽወደን፣ ፊንላንድ፣ ዴንማርክ፣ ጀርመን፣ ፈረንሳ፣ ሆላንዳ፣ ኢጣልያ፣ ስዌስራ፣ ቤልጁም፣ ብሪጣንያ፣ እስራኤል፣ ሱዳን፣ ግብለት ሱዳን፣ ኬንያ፣ አምሪካ፣ ካናዳ ለመጸው ዝያድ 700 ሸባብ ሻርክ ህለው። ደሐን ምህነት ሸቃላ ዲብ አካን ሽቅል እግል ትትአከድ ወአርድየት ሽቅል ጣፍሐት እግል ተህሌ፣ መትሐሳር ምነ ልትሀየቦም አውለውያት ክምሰልቱ ውዛረት ዐመል ወረዓየት እጅትማዕየት ሸርሐት። ዲባ ውዛረት መስኡል ውሕደት አከዶት ደሐን ምህነት ወዓፍየት አሰይድ ቢንያም አሕፈሮም እግል ኤሪና እተ ሀበየ ሐብሬ፣ ሓለት ሽቅል እንደ ታባዕከ፣ ዲብ ወክድ ሽቅል እግል ሳድፍ ለቀድር አስባብ ብቆት እንደ ሸነከ፣ እተ ክምሰልሁመ አመተ ኢተአመረት ለሳድፍ ብቆት እብ ዋጅብ እንደ ትደረሰት እብ ሐዲስ እግል ኢትሳድፍ እተ ልትነሰእ ምስዳራት ክምሰል ከድሞ አፍሀመ። እግል ሀይበት ሽቅል መአሰሳት ዲብ ስዕ መጃላት እቅትሳድ በህለት፣ ናይ ብና፣ ተዕዲን፣ ሐርስ፣ ስንዓት፣ መዋሰላት፣ መአሰሳት ብሕታ ወማልየት እንደ ትከፈለ፣ እብ አሳስ መቅየስ ደሐን ውዛረት ዐመል ወረዓየት እጅትማዕየት ዲብ ክል መአሰሰት ክልኤ ዶል መራቀበት ክምሰል ወደ አፍሀመ። ዲብ እተይ እንደ ረከዝከ መትወጠይ አርድየት ሽቅል ምኑ አምሸሾት፣ ዲብ ሀይበት ሽቅል መአሰሳት ምነ ልትርኤ አክላጣት ቱ እንደ ቤለ አሰይድ ቤንያም፣ ውሕደት ራቀቦት ደሐን ምህነት ወዓፍየት ዋጅበን እተ ኢአትመመያ መአሰሳት ሸክወት ክምሰል ትትቀደም እተን ወእስክ ደብእ ለትበጽሕ ምስዳር ክምሰል ትትነሰእ ዲበን ሐበረ። ለበዝሐ መአሰሳት ፈሃመን ወዲብ አከዶት ደሐን ምህነት ሕዱድ ሰበት ቱ፣ ሸቀላ ብቆት ዶል ሳድፎም ለእብ ሰበብ እንደ ኢደርስ ተካሊፍ ሕክምና ሌጣ እንደ ከርዐያ ለቀድየት እግል እድባእሃ ክምሰል ጀረበ እንደ ሐበረ አሰይድ ቤንያም፣ እሊ ብቆት ሐሪት በክት ለልህይብ ሰበት ቱ፣ እግል ልሸነክ ክምሰል ወጅብ ሐበረ። እት ሽቅሎም ምነ ሳድፎም ተሐድያት እበ ከስሄ ዲብ ናይ ዶሉ ወንዙም ለኢገብአ ሽቅል ለሸቁ አንፋር እግል ልትረከቦ ልግበእ ወእግል አከዶት ደሐኖም ስዱድ ክምሰልቱ እንደ ሐበረ፣ ምስል ውዛረት ዓፍየት እበ ትገብእ መዓወነት ሕማም ምህነት ለትከስስ ድራሰት እግል ሊደው እንቡታም ክምሰል ህለው አፍሀመ። አከዶት ደሐን ምህነት ወዓፍየት ምስል መትአሳስ መሳንዕ ዲብ ኤሪትርያ በህለት ሰነት 1930ታት ለአንበተ ዲብ ገብእ እትሊ ወክድ እሊ እብ አዋጅ ዕልብ 118 ፋስል 2001 ለትመረሕ። መክተብ ውዛረት ዐመል ወረዓየት እጅትማዕየት ምዴርየት ግንዳዕ፣ አዋጅ ቃኑን ሽቅል ዕልብ 118 ፋስል 2001 ምኑ እንደ ትበገሰ፣ እግል ሰብ መአሰሳት ብሕተ ወመስኡሊን መአሰሳት ሕኩመት መሓደራት ሀበት። ዲበ እት መክተብ ክም መራቅባይ እንደ ገብአ ለሸቄ ሻብ ያሲን መሐመድ፣ ሕቁቅ ወዋጅብ ሸቀለ ወሀይበት ሽቅል፣ ዓም ዕላቃት ዲብ ሽቅል፣ ጽባጥ እትፋቅየት ሽቅል ወብዕድ እበ ከስስ እተ ሀበዩ መሓደራት፣ ዋጅብ ሀይበት ሽቅል ወሸቀለ እብ መጆብ ቃኑን ሽቅል ወዓፍየት ወደሓን መትሻቂ ወመታብዐት ክምሰል ገብእ እግሉ ሸርሐ። እት ፈርዕ ውዛረት ዐመል ወረዓየት እጅትማዕየት አቅሊም ቅብለት በሐር ቀያሕ መስኡል ውሕደት ሽቅል አሰይድ የማነ ገብረሚካኤል፣ አምዕላይ ሽቅል ወሸቀለ እብ ዓመት ዲብ ሐርስ ህዬ ፍንቲት ለከስስ ተውዴሕ ሀባ። ሙሽተርከት እብ ጀህቶም፣ ዲብ ቃኑን ሽቅል ለሀለ ቀዋኒን እብ ሸክል ክታብ እግል ልትነሸር ወክእነ ለመስል መሓደራት እብ አተላላይ እግል ልትሀየብ እተ ክምሰልሁመ፣ ዕላቃት ሀይበት ሽቅል፣ ሸቀላ፣ ፈርዕ ሽቅል ወኮንፈደራልየት ሸቀላ እግል ትደቀብ ፋነው። እት መዲነት አስመረ፣ ክም ሕርያን ናይላ ዲብ ምግብ መዲነት ለህሌት ዐዳገ ዐባይ፣ ፍንጌ እዳረት ምዴርየት ዐዳገ ሐሙስ ወማይ ተማናይ በህለት ስታድዮም ለትበኔት ዐዳገ፣ ለዐበ ክፋል ብንየት ተሕትየት ሰበት ተመ፣ እግል መትናፈዐት እንደ ተሀየበ ክድመት አንበተ ከህላ። መስኡል ፈርዕ እዳረት ማልየት አቅሊም ምግብ ኮሎኔል ክንፈ ሀብቶም እግል ኤሪና እተ ሀበየ ሐብሬ፣ ለእብ አግቡይ ጥዉር ለትበኔት ዐዳገ፣ እግል ስካን ቅብለት ምውዳቅ ጸሓይ አስመረ ወምኑ ዲብ እንክር ግብለት ለህለያ ደገጊት ክድመት እግል ተሀብ ለዳሌት ሙስተረሓት ወሐማም ለዳለ እግላ ክምሰልታ እንደ ሐበረ፣ ነዳፈታ ወንዛማ ለታብዖ አንፋር ይሙማም ክምሰል ህለው ሐበረ። ዐዳገ ስታድዮም ሐምሌ፣ ፈዋክህ፣ ቅርጡጥ፣ ቀማማት፣ ቤጭ፣ ደወሪ፣ ሸለትት፣ ሸደዲት፣ ሽቡጥ ለልትዘበጥ ቱ ወክዳማት ክያጠት ለትከምክም ክምሰልተ እንደ ሐበረ ኮሎኔል ክንፈ፣ ምን ወአስክ ለልትሀየብ ክዳማት መዋሰላት ሸዐብመ ልትሐሰብ እቱ ክምሰል ሀለ ሸርሐ። እዳረት አቅሊም ምግብ እብ ደረጀት አቅሊም ወምዴርየት ልጃን ሜመዮት እንደ አሰሰት እበ ወዴታ ድራሰት አውለውየት እግል ሰኒ ግድዓም እንደ ፈረገት እግል 400 ምኖም ዲብ ዐዳገ እግል ልሽቀው ቀረረት። ለ30 ምኖም ዲብ ናይ ዶሉ ዐዳገ እንደ ስላሴ ዲብ ኢንዙም ወራታት ተጃረት ሸቁ ለዐለው ክምሰልቶም ተአመረ። ዲብ ዐዳገ እንደ ሸቀው መናበረቶም እግል ለአጥፍሖ በክት ለረክቡ መዋጥኒን፣ ምን ፈርዕ ውዛረት ዐመል ወረዓየት እጅትማዕየት እስክ 30,000 ናቅፋ ሰልፈት እግል ትትሀየቦም ክምሰል ትትሰማሕ እግሎም፣ ክም መበገስ ህዬ 10,000 ናቅፋ እንቡታም ክምሰል ህለው ለረከብነ ሐብሬ አፍሀመት። መስኡል ፈርዕ እዳረት ማልየት አቅሊም ምግብ ኮሎኔል ክንፈ ሀብቶም ደንጎበ፣ እሊ በክት እሊ ለረክበው መዋጥኒን ለተህየበቶም አካን እግል አትካሩ ልግባእ ወእምበል ሐብሬ እዳረት አቅሊም ወለከስሶም ጀህት ዲብ ብዕዳም እግል ለሓሉፈ ክምሰል ኢቀድሮ ወደሐ። ዲብ ዐዳገ ስታድዮም አካን ለረክበው መዋጥኒን እባ ረክበው በክት መናበረቶም እግል ለአጥፍሖ ክምሰል ከድሞ ሸርሐው። ዶር ሸባባት እት ራቀቦት ሕማም ዐደዮ እብ ዓመት እብ ጅማዕ ለለዐዴ ህዬ እብ ፍንቲት እግል ልዕቤ ለሀማ መሓደረት ዲብ ዮም 23 ማርስ እት መዲነት ባረንቱ ገብአት። እት ስብዳልየት መርከዝየት እቅሊም ጋሽ ባርካ መስኡል ራቀቦት ሕማማት ዐደዮ ዶክተር ታሚት እስቲፋኖስ ሸባባት እግል ኖሶም ምን ሕማማት ዐደዮ እንደ ነገው ብዕዳም እግል ለአድርሶ ወለአፍህሞ ፈሀሞም ዲብ አስባብ ወመሻክል ናይለ ሕማማት እግል ለዓቡ ክምሰል ዋጅብ ሸርሐ። እሊ ክእነ ዲብ እንቱ፣ ስካን እዳረት ደዋይሕ ሽዕብ መንሸብ፣ እብ ሰበብ ደማነት ለአለቡ ድዋር ወነቃስ ነዳፈት ለመጽእ መሻክል ዓፍየት እግል ልትሸነክ፣ እብ ውዛረት ዓፍየት ለልትሀየቦም መሓደራት አትፋዝዖት ለትትሐመድ ፍገሪት ክምሰል ትረከበት ምኑ ሐበረው። እት ውዛረት ዓፍየት ሙዲር ወጠንያይት መዕመል ዐላ ገዲም ምናድል መለስ ስዩም፣ ዲብ ዮም 29 ማርስ ዲብ 70 ሰነት ዕምሩ እብ ሕማም አስተሽሀደ። ምን ሰነት 1973 እስክ ሰነት 1975 ዲብ ጀብሀት ተሕሪር ኤሪትርየ፣ ምን ሰነት 1975 እስክ ሰነት 1976 ዲብ ቅዋት ተሕሪር ኤሪትርየ እንደ ትነዘመ፣ ዲብ አዲስ አበባ ክም መነዘማት ጀማሂር ከድም እንደ ዐለ፣ እት ወርሕ ኦገስት ሰነት 1976 ዲብ ቅዋት ተሕሪር ኤሪትርየ ለተሓበረ ገዲም ምናድል መለስ ስዩም፣ እት መደት ግድለ ሕርየት ክም መስኡል ምግባይ ላቦራቶሪ ተንዚም፣ ሐቆ ሕርየት ክም ሙዲር ወጠንያይ ላቦራቶሪ ዓፍየት እንደ ገብአ፣ ዲብ ጠወሮት ወራታት ላቦራቶሪ ወዐውቴ ግድለ ወጠን፣ ናይ ምህነት ወጠንየት ዋጅብ ለአትመማ ምሕርባይ ቱ። ገዲም ምናድል መለስ ስዩም በዐል ፈራዕ ወክልኦት ዋልድ ቱ። ዐዳት ቀብሩ ህዬ ፈጅር 31 ማርስ 2018 ሰር ምዕል ዲብ መቅበረት ሹሀዳ አስመራ እግል ትግበእ ቱ። ውዛረት ዓፍየት እብ እስትሽሃድ ገዲም ነፈራ መለስ ስዩም ሐዘናት ሸርሕ፣ እግል ዓይለቱ፣ መሻቂቱ ወመሊሃሙ ኤማን ወሰብር ትተምነ። ሓይሳም መተቅብለትና ለስክ ለለትቀደመ አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ እግል ንትዐዴ። ዮም 30 ማርስ ዲብ ቅጣዕ ቃዛ እበ ቀንጻ ደግሽ ትሩድ ምን ልውሕዶ ሰቡዕ ፈለስጢኒን ክምሰል ቀተለው ዔማታት አክባር ሻርሐያ። ለከሳር እንሳንየት ፈለስጢኒን ዐገል እስራኤል ለልትቃወም አሴራር ሰላም ዲበ ወዱ እቱ ለዐለ ወክድ ምስል ቅዋት አምን ሐቆ ትዳገሸው ክምሰል ጀሬት ተአመረ። እበ ደግሽ ሐድ 300 ፈለስጢኒን ክምሰል ጃርሐው ወብዙሓም ክምሰል ጸበጠው ምተቅብለት ዲብ ለሐብሮ፣ እሊ ደግሽ እሊ መሻክል እስራኤል ወፈለስጢን እግል ልከየልም ክምሰል ቀድር ለሐብሮ። እስራኤል እት ግንራሪ ምውዳቅ ጸሓይ ትበንዩ በህለየት መሕደሮ ወዲብ ቅጣዕ ቃዛ እበ ትወድዩ ለክፍ ጣይራት እዴ ለገብአት እቶም ፈለስጢኒን አምዒላት ብዙሕ ለአተላላ አሴራር ሰላም ወዱ ክምሰል ህለው ልትአመር። እስራኤል ሰነት 2014 ዲብ ቅጣዕ ቃዛ ቦዴቱ ሐድ ወርሕ ለአተላላ ለክፍ ዝያድ 2000 ፈለስጢኒን ክምሰል ቀተለው ልትዘከር። ሩስያ እብ ሰበብ ቀድየት ዲብ ብሪጣንያ ለነብር ነፈር እስትኽባራት ሩስያ፣ ብዝሓት ድወል አሰር ብሪጣንያ ወአምሪካ እንደ ተለያ ለነስአያሀ ምስዳር ድግና ዲፕሎማሲን ምስላ ለገይስ በሊስ እግል ተሀብ እታ ክምሰልቱ ዲብ ዮም 29 ማርስ አትአመረት። ወዚር ካርጅየት ሩስያ ሰርጌይ ላቭሮቭ ዲብ ሀበዩ ሸርሕ፣ አምሪካ 60 ዲፕሎማሲን ሩስያ ሰበት ዳገነት፣ 60 ዲፕሎማሲና ዲብ ቀበት ሳምን ምን ዐዱ እግል ትፍገር ክምሰልቶም ሻርሐ። ህቱ እንደ አትለ፣ ዲፕሎማሲን ናይላ ብዕዳት ድወልመ እግል ልፍገሮ አዋምር ክምሰል ለሓልፍ ሕዝቡር ህለ። ክም በሊስ ናይለ እዳረት ዋሽንግተን ዲብ መዲነት ሲያትል ለህለ ቆንስል ሩስያ ለነሰአተ ምስዳር ደቢእ፣ ውዛረት ካርጅየት ሩስያመ ዲብ መዲነት ሴንት ፒተርበርግ ለህለ ቆንስል አምሪካ እግል ትድበእ አዋምር ሕሉፍት ህሌት። እብ አሳስ ሸርሕ ውዛረት ካርጅየት ሩስያ፣ ለገሌ ምን ዲፕሎማሲኒን ለትጠረዘው ድወል፣ በህለት ለትጠረዘው ምነን ድወል ፈረንሳ፣ ጀርመን፣ ፖላንድ፣ ዩክራይን፣ ዴንማርክ፣ አልባንያ፣ እስባኛ ብእተን። ሩስያ ቀደም እላ ክም በሊስ ናይለ ብሪጣንያ ዲብ ዝያድ 23 ዲፕሎማሲን ለነሰአታ ናይ ድግና ምስዳር፣ 23 ዲፕሎማሲን ብሪጣንያ መዳገና ልትዘከር። በዐል ንሳር ውዛረት ካርጅየት አምሪካ ለእብ ሩስያ ለትነሰአት ምስዳር እበ ከስስ ዲበ ሀበት ሸርሕ፣ ለክሉቅ ሀላ መትሐዋራር እብ ገበይ ዲፕሎማስየት ሐል እግል ልርከብ ምራድ ክምሰል አለበ ለወድሕ ክምሰልቱ እንደ ሐበረት፣ አምሪካ ዝያድ ምስዳር እግል ትንሰእ ክምሰል ቀድር ሐበረት ከሌት። እብለ ህዬ፣ እብ ቀድየት መትሰማም ናይላ ዲብ ብሪጣንያ እንደ ለጅአ ለነብር ወድ ሩስያ ጃሱስ ለዐለ ለትከለቀ መሻክል ዲፕሎማስየት ዲብ ሐጭራ ወክድ ሐል እግል ልርከብ ለህለ በክት ሑድ ክምሰልቱ ልትሀደግ ሀላ። አምሪካ፣ ብሪጣንያ፣ ዩክሬን፣ ካናዳ፣ ጀርመን፣ ፈረንሳ ወፖላንዳ ለብእተን 25 ደውለት እብ ዓመት 104 ዲፕሎማሲን ሩስያ ክምሰል ዳገነያ ተቃሪር ለሐብር። ርኢስ አምሪካ ዶናልድ ትራምፕ ዐዱ ዲብ ሶርያ እት ፍርቶም ለህሌት አንፋር ዴሽ ዲብ ሐጭራ ወክድ እግል ተአፍግሮም ክምሰልተ ዲብ ዮም 29 ማርስ ሸርሐ። ርኢስ ትራምፕ ዲብ ሸርሑ፣ ዲብ ሶርያ እት ሐሽም እርሃብ ዳዕሽ ለገብአት ግድለ ሰበት ተዐወተ፣ ዐዱ ለሐምላት ዐስከርየት እግል ድወል ብዕድ እንደ ሐድገቱ፣ ዲብ ሐጭራ ወክድ እግል ትስሐቡ ክምሰልቱ አከደ። አምሪካ ዱድ ዲብ ዕራቅ ወሱርያ ለልትሐረኮ እርሃብይን ቅዋት እብ አላፍ ለልትዐለቦ አንፋር ዴሽ እንደ አትፈረረት እብ ጣይራት ለተላ ለክፍ ትወዴ ክምሰል ጸንሐት ልትአመር። ሓይሳም መተቅብለትና ለእግል ዮም ዱሉይ ለዐለ አክባር ዲብ እግል ነአትምም ቱ። ከዜማ ሓይሳም መተቅብለትና ግረ አክባርና እት ለሀላ አውካድና እት በርናምጅ ገለብ ደሐን ምስለ ዮም መዕል ክታቡ ለአድሐራ ኬትባይ መሐመድ እድሪስ ሓምድ ዑመር ሙባሸረተን ለትገብእ መቃበለት እግል ነቀድም እግልኩም ቱ። አርእስ ናይላ ዮም ለአድሐረት ክታቡ አርወሐትኪ አተክሪ ለትብል ተ። ከመታብዐት ሰኔት ንተምነ እግልኩም።